Radio Veritas Asia လၢၼ်ႇခွေလုၵ်ႈ စမွဲ စတွၼ်ႇ ပပျိုင်ႇသျူႉ အ စရၢ လၢၼ်ႇ 16 ထီႇ 6 ဒီး နီၣ်လီၤ. ပပျိုင်ႇသျူႉ အ 16 ထီႇ 6 ဒီး နီၣ် လၢ website ဖၢ, Facebook ဖၢ, YouTube ဖၢ, Instagram မၢ ဒဲး Twitter ဖၢ ပခိၣ်နၢ်ထၢၼ်ႇ န့ၢ်ဝ့ၢ်ယိ နီၣ်လီၤ. ပၢ်လၢ အၢႆႈဒိၣ် ခိၣ်နၢ်ထၢၼ်ႇ လၢ website ဖၢ လၢဖး အ ဂၤ account နီၣ် မၢဝ့ၢ်ဒၣ် pwokaren.rvasia.org နီၣ်လီၤ. ပၢ်လၢ အၢႆႈဒိၣ် ယိၣ်စဲ ခိၣ်နၢ်ထၢၼ်ႇ မး လၢ Facebook ဖၢ, YouTube ဖၢ, Instagram မၢ ဒဲး Twitter ဖၢ လၢဖး သံ အ ဂၤ account နီၣ် မၢဝ့ၢ်ဒၣ် RVA ပူကရ့ၣ် နီၣ်လီၤ. စး ခရံာ် အ မိၢ် ဘၣ် ကဲ စၢ ဖၢ, ကဲ စၢ ဖၢ လၢ စး အ ဂၤ, လၢ စး အ ဂၤ ဘၣ် ဖၢ ထၢၼ်ႇ ဝ့ၢ်, ဘၣ် ဖၢ ထၢၼ်ႇ ဝ့ၢ် လၢ ယဲၢ် လၢ ဃၢ လၢ လၢ ခိၣ် စၢ ထီၣ် မိၢ် ယီၤ မၢ က နၣ် ဂၢၢ် ဘၣ် လုၵ်ႈ ကနံၤ ယီၤ အ ဂၤ စသၣ် ထူၣ် အ ပရၢ လၢ စ့ၣ် ခရံာ် အ မိၢ် ဘၣ် ကဲ စၢ ဖၢ, ဘၣ် ဖၢ ထၢၼ်ႇ ဝ့ၢ် လၢ ခရံာ် အ ဂၤ လၢ လၢ ခိၣ် စၢ ဘၣ် ဖၢ ထၢၼ်ႇ ဝ့ၢ် အိၣ် ခရံာ် မၤ လိ ဝ့ၢ် အ သိၣ် ဝ့ၢ် အ သိၣ် စမၢ်သူႇ အ ဆၢဒိၣ် 21 အ ဆၢဘိၣ် 23 ထီ စိ လၢ 27။ ထီ အ လ့ နၢ ဝ့ၢ် လၢ စ လုၵ်ႈ ယဲၢ် ဖၢ တၢ် သီ ထၢႆ သၢၼ်ႇ ထၢႆ စၢၣ် အ ဘိး ဘၣ် နီၣ် ပလုၵ်ႈ စၢၣ် အ ဒိၣ် လၢ ဖး ဒဲး ပ ခ မျၢၢ် အ သၢၣ် က့ၣ် သး ၡၢ် လၢ ဖး ဂၤ လၢ အီၤ တၢ် စ့ၢ် ဝ့ၢ် ဒၣ် န မၤ စၢၣ် လၢ ဖး ယီၤ မွဲ လၢ ပ လါ အ စီၤ အမၢၼ်ႇ လၢ ဂၤ လဲၣ်, မွဲ ပ လါ ဖဲ လၢ နၤ လၢ အ စီၤ အမၢၼ်ႇ ယီၤ လၢ ဂၤ လဲၣ်. ယ့ၣ်ၡူး ချၢၣ် စၢၣ် စၢၣ် တၢ် စ့ၢ် အ ဝ့ၢ် သ့ၣ် ယ မိၣ် အၣ် စၢၣ် န သ့ၣ် နၢၣ် မ့ၢ် စ့ၢ် လီၤ. စ နီၣ် န သ့ၣ် အံၤ လီၤ ဘၣ် ယၤ တၢ် ယ မၤ စၢၣ် လၢ ဖး ယီၤ လၢ ပ လါ အ စီၤ အမၢၼ်ႇ လၢ ဂၤ လဲၣ် နီၣ် ယ မိၣ် လီၤ ဘၣ် န သ့ၣ် စ့ၢ် လီၤ. စ ယိၤဟၣ် အ စ ဘၣ်တံၣ်စၢၣ် နီၣ် မွဲ အ ဂၤ ဝ့ၢ် လၢ ခီၣ် ခီၣ် လဲၣ်, မွဲ အ ဂၤ လၢ မိၢ် ခိၣ် လၢ ခီၣ် နီၣ် မွဲ အ ဂၤ လၢ ပ ၡၢ လၢ ခီၣ် လဲၣ်. အ ဝ့ၢ် သ့ၣ် ကိး ထၢၼ်ႇ လိာ် သး တၢ် စ့ၢ် ဝ့ၢ် ဒၣ် အံၤ ပ စ့ၢ် လၢ မိၢ် ခိၣ် နီၣ် အ ဝ့ၢ် နီၣ် မိၣ် စ့ၢ် ဘၣ် အံၤ မွဲ ဘိး နၢ် တၢ် မွဲ ဘၣ် နီၣ် လၢ န သ့ၣ် လၢ နၤ ဘၣ် လဲၣ်. အံၤ ပ စ့ၢ် လၢ ပ ၡၢ နီၣ် ပ သး မၤ ပ ခ မျၢၢ် လီၤ. အ ဂၤ ဘိ ယီၤ ပ ထီ လိာ် အီၣ် က့ၤ စ ယိၤဟၣ် ဘိ မီၢ် လၢ ဂၤ အ သိၣ် လီၤ. အ ဝ့ၢ် သ့ၣ် ချၢၣ် စၢၣ် စၢၣ် တၢ် စ့ၢ် ယ့ၣ်ၡူး ပ သံ ယၤ အံၤ အ ဝ့ၢ် ဒၣ် စ့ၢ် ဘိး နီၣ် သိၣ် ယ မၤ စၢၣ် လၢ ဖး လၢ ပ လါ အ စီၤ အမၢၼ်ႇ လၢ ဂၤ လဲၣ် နီၣ် ယ လီၤ ဘၣ် န သ့ၣ် စ့ၢ် အံၤ ကစၢ်ယွၤ အ စသၣ် ထူၣ် အ ပရၢ လီၤ. စး ခရံာ် အ မိၢ် ဘၣ် ကဲ စၢ ဖၢ, ကဲ စၢ ဖၢ လၢ စး အ ဂၤ, လၢ စး အ ဂၤ ဘၣ် ဖၢ ထၢၼ်ႇ ဝ့ၢ်, ဘၣ် ဖၢ ထၢၼ်ႇ ဝ့ၢ် လၢ ယဲၢ် လၢ ဃၢ လၢ လၢ ခိၣ် စၢ ဖၢ ထၢၼ်ႇ ဝ့ၢ် ဒၣ် လၢ စး ခရံာ် ဂၤ, စး ခရံာ် ဂၤ, စး ခရံာ် အ မိၢ် ဘၣ် ကဲ စၢ ဖၢ, ဘၣ် ဖၢ ထၢၼ်ႇ ဝ့ၢ် လၢ ခရံာ် အ ဂၤ လၢ လၢ ခိၣ် စၢ ဘၣ် ဖၢ ထၢၼ်ႇ ဝ့ၢ် အိၣ် ခရံာ် မၤ လိ ဝ့ၢ် အ သိၣ် ဝ့ၢ် အ သိၣ် ထဖွဲထီသို ထီလိုသီယို မုကနုယို လၢမုၢ်လၢ်တၢ်ဃွံ 2018 အစထံလၢဒိၣ်လၢအဖၢ ယဲဒိၣ်လီၤတံၢ်ဘၣ်နသံစၢဂိုင်နီၣ် မွဲဝဲဒၣ်လၢ ရှန်ဒါလၢ်နၢ စၢ်အံၤစကွံ ဃူဒူၣ်လၢမိုက်ဝဲဒၣ် ထမဝါနံၤဂၤအဂိုင်နီၣ်လီၤ. ကစၢ်အိၣ် ဖံးသးစၢ်လၢအခုအဝဲဖးထီကဂၤနီၣ် ဘိသိအကံထၢအခုလဖး ဃံဃံလၤလၤကန့ၢ်အဂၤ အမၢအဝါတၢ်ဘီ 88 နံၣ်အံၤ သ့ၣ်ခွံကဘိၣ်နီၣ်လီၤ. အဝဲသ့ၣ်အထမဝါနံၤဂၤနီၣ် မွဲလၢပရှောင်ပယာဖူလဖးအကၠီ အဝါနီၣ် လၢအသးလၢမုၢ်ဘၣ်အဖၢ ဃွံအံၤဝဲနံၣ်အ့ၣ်အဂၤ စိတ်ဆထိုင်အမးနီၣ်လီၤ. အဝဲနၢ်စ့ၣ် အနၣ်ရံၣ်ဖျုထ့ ယဲယုတ်လၢ်နၢ ကအၣ်လဲထၢၣ်လဲဝဲအဂၤ မွဲထီၣ်လီၤအီၤဘၣ်အကၠီ ခီနၢမုၢ်ယီၤကစၢ် အၣ်လဲလၢဝဲ ဘၣ်ရ့အ့ၣ်အဂၤ လီၤပျၢဖံးနဲၣ်ထဲအံၤ အမးနီၣ်လီၤ. အရဲလၢခဲကနံၣ်အခါနီၣ် ဖူနီၣ် အဝဲထဲလၢအစမါလၢအခါ ဒါဘၣ် 10 အံစၢ်အနၣ်ရံၣ်အလၢကဒီးတၢ် နၢထၢၣ်စူအနၣ်ရံၣ်ဖူနီၣ်ဂီၤ 4 အံစၢ်လၢခွဲအနၣ်ရံၣ်နီၣ်လီၤ. ဂီၤနီၣ် 88 နံၣ်ထဲအံၤ အမးအဂၤ သ့ၣ်ခွံကဘိၣ်နီၣ်လီၤ. ဖူနီၣ် 88 နံၣ်ထဲအံၤဘၣ် အမးအဂၤ သ့ၣ်ခွံအကၠီ စမၢအသးဒူဒူဒ့အဖၢ ထဲစူထဲလၢအယံၤလၢသု လၢ်နၢ အဝဲထဲထီစူလၢအယံၤအခါနီၣ် အဝဲအစသးဃွံလဖး လၢမၤဒၣ်ခွဲအဝဲထီလိာ်နီၣ်လီၤ. ဘၣ်န့ၣ်လၢနီၣ်ဘိ အမးတၢ်ဘီနီၣ် ဆၢထၢၣ်ခိအဝဲလၢအခုဖုခိၣ်ဖူအကၠီလီၤ. အခုဘၣ်အီထၢဝဲဖုခိၣ်ဖူလီၤနီၣ် ဘၣ်န့ၣ်လၢစွာဘိ အဝဲယီၤ လ့ဖ့ထ့ခွဲ အခုဖးထီလဖးဂီၤ အံစၢ်လၢခွဲဝဲဒဲး 8 ထဲအံၤအဝါတၢ်ဘီအဂၤ နၣ်ရံၣ်အသၢကဖျိအကၠီနီၣ်လီၤ. အဝဲသ့ၣ်အသိနံၤဂၤယီၤ ကဂၤဒဲးကဂၤ ဒၣ်ထၢၣ်လိာ်သးအစၢ်အံၤစကွံ ဃူဒူၣ်ဝဲလၢ်ခီလၢ်ဘါအခါ လၢအဝဲသ့ၣ်အမ့ၢ်ပာ်ဖၢခူ အမ့ၢ်ထံးလဖး လၢယွၤဝဲဒၣ်လၢစသၢဃွံတၢ်ယီၤအဖၢနီၣ်လီၤ. စၢအဂၤယီၤ ဖံးလၢဘါစမါလိာ်ဘိသံလၢစွာဘိ ပအံၤဒၣ်လိာ်သးပျီပျီလီၤနီၣ် မွဲအခီပယီၤ ကအီၣ်နၢမ့ၢ်အ့ၣ် လၢစၢ်အံၤအဖၢနီၣ် မွဲစၢ်အံၤလိာ်ကွံလိာ်တရှးရှး ကဘၣ်ပာ်ဝဲနီၣ်လီၤ. စၢ်အံၤဒဲး စၢ်အံၤလိာ်ကွံလိာ်တရှးရှး နံၤမ့ၢ်အလဲမွံထါတၢ်နီၣ် အံၤမွဲပကဖံးလၢအံၤ ပစၢ်အံၤတၢလဖးစွာဘိ စၢအနီၣ် စသးမၢထၢဖျီယၤအဂၤ ကကဲထၢၣ်စထီအလိာ်နီၣ်လီၤ. ပာ်လၢအကဲယဲဒီဖူ ပထမထဝါလဖး ကဂၤဒဲးကဂၤ မွဲဖံးဆၢထဲလိာ်သး စၢ်အံၤစကွံတရှးရှးန့ၢ်ဒၣ်ဝဲ ဘိဖံးဒဲးဖူ အထမဝါနံၤဂၤယီၤအသိးလၢန့ၣ် ချဲကဝၢ အက့ဘၣ် ထၢဖှဲၣ်ထံသိၣ်ထၢလီၤသ့ၣ် ဘိၣ်ယီၤ 18 ဆၢလါ အနီၢ်ဖၢ ယမွဲဒိၣ်ရၤလီၤန့ၢ်ဘၣ်နသ့ၣ် ပကဲထၢဖှဲၣ်အဖျိမုၢ်သံၣ်လဖၣ် ပကျၢၢ်သ့ၣ်အထၣ် ပဖျိမ့ၢ်ဃူသၣ်ဖျိးလဖၣ် ပကလီၤလၢပယၢင်ဂီၢ်နီၣ်ဘိ ထူးချွန်ထင်ရှားကရင်များ စထံၣ်လၢဒိၣ်လၢနီၣ်လီၤ. ကဲ ထၢဖှဲၣ်ထံသိၣ်ဖျိမုၢ်သံၣ် ပဖျိမ့ၢ်ဃူသၣ်ဖျိးအဝ့ၢ်အါမးအဖၢ ယမွဲဒိၣ်လီၤသ့ၣ်ယၤဘၣ်နသ့ၣ် ပဖျိအမ့ၢ်ဃူသၣ်ဖျိးသၢဂၤ အဆၢထၢၣ် ယအဲၣ်ဒိးလီၤနၢ်ထၢၣ်နဲဘၣ်နသ့ၣ် ပဖျိဆူပူၤလၢ ကယယခၢၣ်ခိၣ်ဒူၣ် သမ္မတအဝ့ၢ်ဒၣ်ကဂၤလီၤ. ထၢဖှဲၣ်ဖျိမုၢ်လၢနၢ ကသ့ၣ်ယၤထၣ်ဝဲယိာ်လီၤ. ပဖျိဆူပူၤလၢအကယယခၢၣ်ခိၣ်ဒူၣ် သမ္မတနီၣ်မၢဝ့ၢ်ဒၣ် မၢဝင်းမောင်နီၣ်လီၤ. ကဲ ထၢဖှဲၣ်ထံသိၣ်ထၢလီၤသ့ၣ် ဘိၣ်ယီၤ ယမွဲဒိၣ်ဆၢလီၤဖံးနဲၣ်ထဲဘၣ်နသ့ၣ် ပဖျိမ့ၢ်ဃူသၣ်ဖျိးနံၤဂၤလၢဂၤနီၣ်မၢဝ့ၢ် ပဖျိအစပိထၢၣ်စၢအဖၢ ဖျိခိၣ်နၢ်လၢ ICC အမ့ၢ်ဃူသၣ်ဖျိးထၢၣ်အဝ့ၢ်ကဂၤလီၤ. ယလီၤဘိယီၤသိၣ်စၢ်ဘိ ဖျိခိၣ်နၢ်ယၢမပၢ်လဲနီၣ် ထၢဖှဲၣ်ဖျိမုၢ်သံၣ်လဖၣ် ထယၣ်ကဘၣ်ယိာ်နဲ ကဲ ထၢဖှဲၣ်ထံသိၣ်ဖျိမုၢ်သံၣ် ပဖျိအစပိထၢၣ်စၢအဖၢ ဖျိခိၣ်နၢ်လၢ ICC အမ့ၢ်ဃူသၣ်ဖျိးထၢၣ်နီၣ်မၢဝ့ၢ်ဒၣ် ပၢ်လၢအီၤလၢ ထံထၣ်ကျိခၢၣ်ဒၣ် ဘဲကယဲၢ်တဝၢမၢဝ့ၢ် စီၤဘၣ်အူကၠံနီၣ်လီၤ. ကဲ ထၢဖှဲၣ်ထံသိၣ်ထၢလီၤသ့ၣ် လၢခဲထၢၣ် ယမွဲဒိၣ်လီၤဖံးနဲၣ်ထဲဘၣ်နသ့ၣ် ပခၢၣ်အ့ရှၢအဖၢ ပဖျိခိၣ်နၢ်လၢအန့ၢ်ဘၣ် အဆၢထၢၣ် မဟာဝိဇ္ဇာ MA 12 လါဖၢ အဝ့ၢ်ဒၣ်ကဂၤလီၤ. ကဲ ပခၢၣ်အ့ရှၢအဖၢ ပၢ်လၢအန့ၢ်ဘၣ် 12 လါဖၢယီၤ အဆၢထၢၣ်နီၣ်မၢဝ့ၢ်ဒၣ် ဒေါက်တာတံၢ်သၢၣ်ပျၢ်နီၣ်လီၤ. ထၢဖှဲၣ်ထံသိၣ်ဖျိမုၢ်သံၣ် ဘိၣ်ယီၤ ယမွဲဒိၣ်လီၤဖံးနဲၣ်ထဲဘၣ်နသ့ၣ် ပဖျိအမ့ၢ်ဃူသၣ်ဖျိးဝ့ၢ်ဒၣ်သၢဂၤယီၤ ယကလီၤဖံးနဲၣ်ထဲနသ့ၣ်နီၣ်ဘျၢနဲ အဆၢထၢၣ် ပဖျိဆူပူၤလၢဂၤလၢအကယယခၢၣ်ခိၣ်ဒူၣ် ပကလီၤလၢပယၢင်ဂီၢ် သမ္မတနီၣ်မၢဝ့ၢ်ဒၣ် မၢဝင်းမောင်လီၤ. ပဖျိမ့ၢ်ဃူသၣ်ဖျိး နံၤဂၤလၢဂၤနီၣ် ပဖျိစပိထၢၣ်စၢအဖၢ ပၢ်လၢ ICC မ့ၢ်ဃူသၣ်ဖျိးထၢၣ်လၢဂၤနီၣ်မၢဝ့ၢ်ဒၣ် စီၤဘၣ်အူကၠံနီၣ်လီၤ. လၢခဲထၢၣ် လၢခၢၣ်အ့ရှၢအဖၢ ပဖျိခိၣ်နၢ်လၢအန့ၢ်ဘၣ်အဆၢထၢၣ် မဟာဝိဇ္ဇာ MA 12 လါဖၢကဂၤနီၣ်မၢဝ့ၢ် ဒေါက်တာတံၢ်သၢၣ်ပျၢ်နီၣ်လီၤ. ကဲ အက့ဘၣ် ထၢဖှဲၣ်ထံသိၣ်ဖျိမုၢ်သံၣ် ဘိၣ်ယီၤဘၣ်ဃးလၢ မ့ၢ်ဃူသၣ်ဖျိးလဖၣ် စထံၣ်လၢဒိၣ်လၢနီၣ်မၢဒၣ်ထၢယၢ်လၢနဲ ယၤနီၣ်မၢနၢ်စၢ်ဃံဘှါလီၤ. ပဖျိလၢအမ့ၢ်ဃူသၣ်ဖျိးအီၣ်ထၢၣ်လဖၣ်နီၣ် လၢခဲမုၢ်နွံမး ယကစၢ်ထဲရၤလီၤဖံးနဲၣ်ထဲဘၣ်နသ့ၣ်ဒဲး ပကဒၣ်ဃီထဲလိာ်သးလၢ 18 ဆၢလါအနိၣ် လၢခဲဗီဒီယိုလဖၣ်နဲ ကန့ၢ်ကဘျၢယိၤခါ စိကီၢ်နၢ်ထဲလိာ်သး သးကွံဘၣ်သးထိအါ လီၤလီၤလဲၣ်န့ၣ်လၢဘၣ် ဘုထဲဂုၤဂၤ ထီၣ်လိာ်ဒါကျါခွဲခွဲယိၤကိးဂၤ ထီၣ်လိာ် သးနီၢ်အီၣ်ကပိာ်ကရိၣ်ခၢၣ် အဂံၢ်ထၢၣ် ဝဲန့ၣ်တၢ်မုၢ်နံၤသၢ ဆူနီၢ်အသးဂ့ၤအီၤ တီဘၣ်အလၢကိးဆီ 18 ဆလါပအီၤ ဒုးနဲၣ်ဂုၤဂၤကဖျီ ကိးဒံကိးဂၤ ဝဲကထၢၣ်သးဂဲၤဝါယိၤတၢ်ရှါ အ့မွဲနအၢဘၣ်နဆူစါ ထီၣ်န့ၢ်နဆူအဂဲၤကျါကျါ တီလိၤဒီးယိၤအခါလိထွါ ဘိနီၢ်မးနဆူကဃံလါ ကန့ၢ်ကဘျၢယိၤခါ စိကီၢ်နၢ်ထဲလိာ်သး ထၢၣ်ဖှဲထံသိထီၣ်လိာ်သ့ၣ်ဧၢ, အစိၤထၢၣ်သးဃုမုၢ်မုၢ်န့ၣ် မုၢ်ကနံၤယီၤ မွဲထီၣ်ရဲၣ်ထီၣ်လၢ ပဖျိၡိ စကျိုင်းခၣ်ထံးခၣ်ဃၢၤ စထံၣ်လၢဒိၣ်လၢနီၣ်အကၠီနီၣ်ဘိ, အစိၤထၢၣ်ယမုၢ်လီၤသ့ၣ်ဘၣ်နသ့ၣ်နီၣ် မွဲဝဲဒၣ်လၢ Crows and sparrows are birds. ကျီးကန်းနှင့် စာကလေးများသည် ငှက်များဖြစ်ကြသည်။ ထၢၣ်ဖှဲထံသိထီၣ်လိာ်သ့ၣ်ဧၢ, စၢယီၤ အံၤမွဲပကမုၢ်လီၤဝဲဒၣ်လၢဖျိနီၣ်ဘိ ပဘၣ်လီၤဝဲဒၣ်လၢ ကျးဒဲး ထူဃဲဖိလဖးနီၣ် မွဲထူလဖးလီၤ. ကျးဒဲး ထူဃဲဖိလဖးနီၣ် မွဲထူလဖးလီၤ. ကျီးကန်းနီၣ်ဘိ လဖျိခီ ပကိးဝဲဒၣ်လၢကျး, စာကလေးနီၣ်ဘိ လဖျိခီ ပကိးဝဲဒၣ်လၢထူဃဲဖိန့ၣ်, အံၤမွဲငှက်နီၣ်ဘိ လဖျိခီ ပကိးဝဲဒၣ်လၢထူဘီန့ၣ်. ကဲ ဘိယီၤလၢခါအံၤကဘျိ ယမုၢ်လီၤသ့ၣ်ဘၣ်နသ့ၣ်နီၣ်ဘိ မွဲဝဲဒၣ်လၢ Watch the clouds when the wind blows. လေတိုက်သောအခါ တိမ်တွေကိုကြည့်ပါ။ စကျိုင်းဖျိယီၤ အံၤမွဲပကမုၢ်လီၤဝဲဒၣ်လၢဖျိခီစၢဘိနီၣ်ဘိ ပဘၣ်လီၤဝဲဒၣ်လၢ လံဂဲၤအခါ ယိၣ်ထၣ်စအၢလဖးစ့ၣ်. လံဂဲၤအခါ ယိၣ်ထၣ်စအၢလဖးစ့ၣ်. လေနီၣ်ဘိ လဖျိခီ ပလီၤဝဲဒၣ်လၢလံန့ၣ်, လေတိုက်သည် လံဂဲၤ, အံၤမွဲတိမ်နီၣ်ဘိ လဖျိခီ ပကိးဝဲဒၣ်လၢစအၢဘီန့ၣ်. ကဲ ထၢၣ်ဖှဲသ့ၣ်ဧၢ, ဘိယီၤ ယမုၢ်လီၤသ့ၣ်ထါအံၤဘၣ်နသ့ၣ် လၢခါအံၤ စကျိုင်းနီၣ်ဘိ မွဲဝဲဒၣ်လၢ A house is at the bottom of the hill. တောင်ခြေတွင် အိမ်တစ်အိမ်ရှိသည်။ တောင်ခြေတွင် အိမ်တစ်အိမ်ရှိသည်နီၣ် လဖျိခီ အံၤမွဲပမုၢ်လီၤစၢဘိ ပဘၣ်လီၤဝဲဒၣ်လၢ ယိၤကဖျိနီၣ် အဝဲဒၣ်လၢခူလီအခၣ်ထံးလီၤ. ယိၤကဖျိနီၣ် အဝဲဒၣ်လၢခူလီအခၣ်ထံးလီၤ. အံၤလၢမွဲဘၣ်ဘိ ခူလီခၣ်ထံးနီၣ် ယိၤအဝဲဒၣ်ကဖျိလီၤန့ၣ်, ခူလီခၣ်ထံးနီၣ် ယိၤအဝဲဒၣ်ကဖျိလီၤ. တောင်နီၣ်ဘိ လဖျိခီ ပလီၤဝဲဒၣ်လၢခူလီ, အိမ်နီၣ်ဘိ လဖျိခီ ပလီၤဝဲဒၣ်လၢယိၤ, တောင်ခြေနီၣ်ဘိ လဖျိခီ ပလီၤဝဲဒၣ်လၢခူလီခၣ်ထံးပနီၣ်န့ၣ်. ကဲ ဘိယီၤလၢခါအံၤ ယမုၢ်လီၤသ့ၣ်ထါအံၤဘၣ်နသ့ၣ်နီၣ်ဘိ မွဲဝဲဒၣ်လၢ Fill the bottle with water. ပုလင်းကို ရေဖြည့်လိုက်ပါ။ စကျိုင်းယီၤ အံၤမွဲပကမုၢ်ချဲဝဲဒၣ်လၢဖျိခီစၢဘိ ပဘၣ်ချဲဝဲဒၣ်လၢ မၤဃ့ပလၢၣ်လၢထံးဘီ, မၤဃ့ထၣ်ပလၢၣ်လၢထံးဘီ ပနီၣ်န့ၣ်. ပုလင်းနီၣ်ဘိ လဖျိခီ ပလီၤဝဲဒၣ်လၢပလၢၣ်, ရေနီၣ်ဘိ လဖျိခီ ပလီၤဝဲဒၣ်လၢထံးဘီန့ၣ်. လၢခါအံၤ ယမုၢ်လီၤသ့ၣ်ထါအံၤဘၣ်နသ့ၣ်နီၣ်ဘိ I put my clothes in the box. ကျွန်ုပ်၏ အဝတ်အစားများကို သေတ္တာထဲတွင် ထည့်သည် န့ၣ်. စကျိုင်းဖျိယီၤနီၣ် အံၤမွဲပကမုၢ်ချဲဝဲဒၣ်လၢဖျိခီစၢဘိနီၣ် ပဘၣ်ချဲဝဲဒၣ်လၢ ယထံၣ်လၢ ယစကီစသိလဖးလၢတလးဖၢလီၤ. ယထံၣ်လၢ ယစကီစသိလဖးလၢတလးဖၢလီၤ. အဝတ်အစားနီၣ် လဖျိခီ ပလီၤဝဲဒၣ်လၢစကီစသိ, တတာနီၣ်ဂိ လဖျိခီၣ်ပလီၢ်ဝ့ၢ်ဒၣ်လၢ 1 လါဘီန့ၣ် လၢခါ ယမိၢ်ဆၢထဲလီၤထဲဘၣ်နသံနီၣ်ဂိ မ့ၢ်ဝ့ၢ်ဒၣ်လၢ The boys are playing football. ယောက်ျားလေးများ ဘောလုံးကန်နေကြသည်. စကျါယီၤ အံၤမ့ၢ်ပကမူလီၤဝ့ၢ်ဒၣ်လၢဖျိခီၣ်စွါဘိနီၣ်ဂိ ပဘၣ်လီၤဝ့ၢ်ဒၣ်လၢ ပခွါဖိလၢဖး ထၢၵၢစဖဲဖျိလီၤ. ပခွါဖိလၢဖး ထၢၵၢစဖဲဖျိလီၤ. ယောက်ျားလေးများနီၣ်ဂိ လဖျိခီၣ်ပလီၢ်ဝ့ၢ်ဒၣ်လၢ ပခွါဖိလၢဖး, ကန်သည်နီၣ်ဂိ လဖျိခီၣ်ပလီၢ်ဝ့ၢ်ဒၣ်လၢ ထၢ, ဘောလုံးနီၣ်ဂိ လဖျိခီၣ်ပကိးဝ့ၢ်ဒၣ်လၢ စဖဲဖျိအီၤန့ၣ် ကဲဘိယီၤလၢခါ ယမိၢ်ဆၢထဲလီၤသံအံၤဘၣ်နသံနီၣ်ဂိ A bird is sitting on the branch. စကျါယီၤ အံၤမ့ၢ်ပမူလီၤဝ့ၢ်ဒၣ်လၢဖျိခီၣ်စွါဘိ ဘၣ်လီၤဝ့ၢ်ဒၣ်လၢ ထူဘူကဘိၣ် ဆၢလၢအီၤလၢ သင်္ချိုင်းအလောင်းနီၣ်လီၤ. ထူဘူကဘိၣ် ဆၢလၢအီၤလၢ သင်္ချိုင်းအလောင်းနီၣ်လီၤ. နါသံနီၣ်ဂိ လဖျိခီၣ်ပလီၢ်ဝ့ၢ်ဒၣ်လၢ ဆၢလၢ, လၢနဂံၢ် အံၤမ့ၢ်ပကဒိနီၣ် ပဘၣ်ကဒိဝ့ၢ်ဒၣ်လၢ ဆၣ်အီၤငါသံဆီ လၢကဲကီးငါသံလၢ ဆီလၢ, လၢနဂံၢ် အံၤမ့ၢ်ပချဲနီၣ် ပချဲဝ့ၢ်ဒၣ်လၢ ဆၢလၢအီၤန့ၣ် သင်္ချိုင်းနီၣ်ဂိ လဖျိခီၣ်ပလီၢ်ဝ့ၢ်ဒၣ်လၢ သင်္ချိုင်းန့ၣ် လၢခါ ယမိၢ်ဆၢထဲလီၤရၣ်အံၤဘၣ်နသံနီၣ်ဂိ မ့ၢ်ဝ့ၢ်ဒၣ်လၢ အိုင်ဆူ is a brave boy. အိုင်ဆူသည် ရဲရင့်သော ကလေးငယ်တစ်ဦးဖြစ်သည်. စကျါယီၤ အံၤမ့ၢ်ပကမူလီၤဝ့ၢ်ဒၣ်လၢဖျိခီၣ်စွါဘိ ပဘၣ်လီၤဝ့ၢ်ဒၣ်လၢ အိုင်ဆူနီၣ် မ့ၢ်ပခွါဖိလၢအဒူကဂၤလီၤ. အိုင်ဆူနီၣ် မ့ၢ်ပခွါဖိလၢအဒူကဂၤလီၤ. ရဲရင့်သည်နီၣ်ဂိ လဖျိခီၣ်ပလီၢ်ဝ့ၢ်ဒၣ်လၢ ဒူဂီၤန့ၣ် ဝံၤလၢခါထၢ ယမူလီၤသံအံၤဘၣ်နသံနီၣ်ဂိ မ့ၢ်ဝ့ၢ်ဒၣ်လၢ သဲစု dropped the glass and broke it. သဲစုသည် ဖန်ခွက်တစ်ခွက်ကို လွင့်ကျစေပြီး ကျကွဲသွားသည်. စကျါယီၤ အံၤမ့ၢ်ပမူလီၤဝ့ၢ်ဒၣ်လၢဖျိခီၣ်စွါဘိ ပဘၣ်လီၤဝ့ၢ်ဒၣ်လၢ နၢ်သဲစု မါလၢထ့ ထံခွးကခွးဂီၤ ထံဖးဝ့ၢ်လီၤ. နၢ်သဲစု မါလၢထ့ ထံခွးကခွးဂီၤ ထံဖးဝ့ၢ်လီၤ. ပြုတ်ကျသည်နီၣ် လဖျိခီၣ်ပလီၢ်ဝ့ၢ်ဒၣ်လၢ လၢထ့, ကွဲသွားသည်နီၣ်ဂိ လဖျိခီၣ်ပလီၢ်ဝ့ၢ်ဒၣ်လၢ ထံဖးဝ့ၢ်န့ၣ် ထၢဖှဲထံသိးထီၣ်လိာ်သံဧၢ, မုၢ်ကနံၤယီၤဂၤ ပဆၢထံလၢနီၣ်လၢနီၣ်ဘိ မ့ၢ်ဒၣ်ထီၣ်ယီၤလီၤန့ၣ် လၢခါကီး မုၢ်နနွံရီမး မ့ၢ်ပကဆၢထဲဒၣ်ထဲလိာ်သးလၢ ဆၢထံလၢနီၣ်လၢယီၤဖၢန့ၣ် မုၢ်ကနံၤယီၤအဂၤ ပစဃိထံဃိဒီနီၤ မ့ၢ်ဝံၤဒၣ်ထုယီၤလီၤ. အံၤကွံာ်ဘၣ်ထီၣ်မွဲထံသိးထီၣ်အလိၤ မ့ၢ်နသံလီၤကွံာ်ထၢမၤဝံၤလၢ ပစၢ်ယွၤအစသူဂ့ၤသူဘှါ အစအိုင်စကွံ အစမုၢ်စဆူ ကိးဒံကိးဂၤလၢ်သ့ၣ်န့ၣ်။